အမင်းဒီနေ့ပြောပြမှာတော့ဒီစီပုံးလေးပေါ့စီပုံးလေးသင်္ဘောဘုံးလေးကို recycle ဘလုံးလုပ်တယ်အဲ့ဒီအောက်ကပ်နေပုံးပါတယ်ဒီ recycle လေးဆိုတာဒီမှာသူ့ထံမှာရှိတဲ့သင်္ဘောနတ်တွေပေရသားကြီးပိန်တော့ပို့ဖို့တဲ့ဘုံးလေးပေါ့အနေနဲ့ပေရတဲ့ဘုံးလေးကိုဒီပေပါဘုံးလေးကိုကျွန်တော်တို့ပြန်ကြည့်ရမှာဖြစ်တယ်ဟုတ်ရစ်တိုင်းတော့မရဘူးဒါပေမဲ့ကြည့်တော့ကြည့်အာသင်္ဘောပေါ့အဲ့လိုဖြစ်သွားတယ်ยาเยอะนาไลน์นี่มีอ่ะบ่นมเสร็จนี่นะตู้นาไลน์นี่มีอ่ะเดี๋ยวพี่อ่ะนะเปลี่ยนพี่นี่มาดูอ่ะดูเยอะเสร็จนี่นะสออะไรโบดี้อ่ะโบดี้เปยเนี่ยเปยนี่อ่ะโบดี้นี่เราก็เปลี่ยนป้องเลียร์สนิทเนี่ยเปลี่ยนแล้วยาวเปลี่ยนลงยาแล้วเปลี่ยนลงยาแล้วเลียร์สนิทเปลี่ยนลงยาเปลี่ยนลงพี่มาตาเรียเสร็จนี่นะเราก็ไอ้ดีเซลพ้งแล้วดีเซลตาเรียเสร็จดีเซลนี่ชื่อแกพ้งแล้วดูอ่ะไอ้ထမကြီးရင်းကြည့်ရောသင်္นานတ်လျောအကုန်လုံးပေါ့ပြန်စေးထုတ်တာပေါ့အရရစင်နေတဲ့အဲ့လိုပြန်စေးထုတ်တာပေါ့ပြန်စေးထုတ်ပြီးမှသူကဒီအောင်ကျွန်တော်တို့ပြန်သုံးရအောင်ပေါ့ချိုးကစေးမုန်းတဲ့ဟာတွေစေးပြန်ဖုံးတယ်ဟောစေးပြန်ဖုံးတယ်ပေါ့ဒီဟာစေးတိုင်းတော့မရဘူးနော်ဒီဟာပေါ့ဒီဟာသုံးရတဲ့ဒီဘောပေါ့နော်အဲ့လိုလုပ်နေပေါ့လေချိုးဒီကိုပြပြပြီးမှတော့ဒီလောက်ပါပဲ